ܟܦܝܫ ܠܗ ܡܘܬܒܐ ܕܪ̈ܫܢܐ ܕܛܝܦ̈ܐ ܕܡܫܝܚܝܘܬܐ ܓܘ ܒܓܕܕ ܒܣܝܩܘܡ ܕ7 ܐܒ 2024، ܓܘ ܡܝܛܪܦܘܠܝܛܘܬܐ ܕܣܘܪ̈ܝܝܐ ܐܪܬܘܕܘܟܣܝ̈ܐ، ܒܗܕܝܪܘܬܐ ܕܟܠ ܡܢ ܛܘܒܬܢܘܬܐ ܡܪܝ ܣܘܪܝܘܣ ܚܘܐ ܪܫܐ ܕܛܝܦܐ ܕܣܘܪ̈ܝܝܐ ܐܪܬܘܕܘܟܣܝ̈ܐ، ܘܗܪ ܗܕܟ ܛܘܒܬܢܘܬܐ ܓܢ ܣܠܝܡܢ ܪܫܐ ܕܛܝܦܐ ܕܠܬܝܢ، ܘܟܦܝܫ ܠܗ ܡܢܝܗܝ ܛܘܒܬܢܘܬܐ ܡܝܛܪܦܘܠܝܛܐ ܝܘܣܦ ܥܒܐ ܪܫܐ ܕܛܝܦܐ ܕܣܘܪ̈ܝܝܐ ܩܬܘܠܝܩܝ̈ܐ، ܘܛܘܒܬܢܘܬܐ ܓܛܣ ܗܙܝܡ ܪܫܐ ܕܛܝܦܐ ܕܪ̈ܗܘܡܝܐ ܐܪܬܘܕܘܟܣܝ̈ܐ، ܘܗܪ ܗܕܟ ܛܘܒܬܢܘܬܐ ܡܪܝ ܝܥܩܘܒ ܕܢܝܐܝܠ ܡܝܛܪܦܘܠܝܛܐ ܕܒܓܕܕ ܘܒܨܪܐ ܕܥܕܬܐ ܥܬܝܩܬܐ ܕܡܕܢܚܐ، ܘܚܠܦ ܠܗ ܒܫܘܦܗ ܩܫܝܫܐ ܫܡܥܘܢ ܐܨܠܢ، ܘܟܦܝܫ ܠܗ ܡܢܝܗܝ ܛܘܒܬܢܘܬܐ ܡܪܝ ܐܠܝܐ ܡܝܛܪܦܘܠܝܛܐ ܕܒܓܕܕ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܐܘܐ ܡܢܨܘܪ ܡܘܚܠܨܝ ܪܫܐ ܕܥܕܬܐ ܕܪ̈ܗܘܡܝܐ ܩܬܘܠܝܩܝ̈ܐ، ܘܩܫܝܫܐ ܦܪܘܩ ܚܡܘ ܪܫܐ ܕܥܕܬܐ ܕܦܪܘܬܣܬܢܬ، ܘܩܫܝܫܐ ܓܘܪܓ ܫܡܥܘܢ ܪܫܐ ܕܥܕܬܐ ܕܫܒܬܝ̈ܐ ܓܘ ܥܝܪܩ، ܘܒܗܕܝܪܘܬܐ ܕܪܫܐ ܕܕܝܘܢ ܘܕܡܘܠܟܢ̈ܐ ܕܬܘܕܝܬ̈ܐ ܕܡܫܝܚܝ̈ܐ ܘܐܝܙܝܕܝ̈ܐ ܘܨܒܐ ܡܢܕܝ̈ܐ ܕܟܬܘܪ ܪܡܝ ܓܘܙܦ ܐܓܐܓܢ. ܘܓܘ ܕܐܗܐ ܟܦܫܬܐ ܡܗܘܓܝ ܠܗ ܪ̈ܫܢܐ ܕܝܗܘܘ ܟܦܝܫܐ ܡܚܕܬܬܐ ܥܠ ܗܕܝܪܘܬܐ ܕܡܫܝܚܝ̈ܐ ܓܘ ܥܝܪܩ، ܘܚܝܬܐ ܒܫܠܡܐ ܥܡ ܟܠܗ ܛܝܦ̈ܐ ܘܐܡܘܬ̈ܐ ܐܚܪ̈ܢܐ، ܘܡܩܕܪܬܐ ܕܫܘܠܢ̈ܐ ܕܒܩܝܡܐ ܝܠܗ ܒܝܗܝ ܚܘܟܡܐ ܓܘ ܚܡܝܬܐ ܕܟܘܝܢ̈ܐ ܘܐܡܘܬ̈ܐ ܙܥܘܪ̈ܐ، ܦܪܝܫܐܝܬ ܒܬܪ ܕܥܪܬܐ ܕܫܝܢܐ ܘܫܠܡܐ ܓܘ ܐܬܪܢ ܚܒܝܒܐ ܥܝܪܩ، ܘܐܢܢܩܝܘܬܐ ܕܫܩܠܝܐ ܗܘܐ ܕܐܢܝ ܛܝܦ̈ܐ ܥܡ ܕܝܘܢ ܕܡܘܠܟܢ̈ܐ ܕܡܫܝܚܝ̈ܐ ܘܐܝܙܝܕܝ̈ܐ ܘܨܒܐ ܡܢܕܝ̈ܐ، ܒܪܫܢܘܬܐ ܕܡܝܩܪܐ ܪܡܝ ܓܘܙܦ ܐܓܐܓܢ، ܓܘ ܪܥܝܘܬܐ ܕܨܒܘܬ̈ܐ ܕܡܫܝܚܝ̈ܐ ܘܚܕܬܬܐ ܥܠ ܓܪܐ ܕܛܝܦ̈ܐ ܓܘ ܬܫܡܫܬܐ ܕܒܢܝ̈ ܛܝܦ̈ܐ ܡܝܩܪ̈ܐ. بالحقيقة ܥܒܕ ܠܢ اجتماع ܡܢ مجلس رؤساء الطوائف المسيحية ܓܘ مقر الطائفة السريان الأرثوذكس. كان الاجتماع أخوي جدًا، ܘܐܝܬ نوع من المحبة بين الطوائف المسيحية. كان هدف الاجتماع بالحقيقة بيان النقاط والتعاون بين الديوان ورؤساء الطوائف. بالحقيقة ܐܝܬ ܗܘܐ ܚܕ بعض النقاط ܟܡ ܛܪܚܝ ܠܗ ܐܠܢ رؤساء الطوائف، ܘܐܚܢܝ بكل رحابة صدر ܟܡ ܡܣܬܩܒܠܚ ܠܗ. ܐܝܬ ܗܘܐ نقاط جدًا مهمة، بالحقيقة ديوان ܘܚܦܝ ܠܗ ܐܠܗ، ومشكور رؤساء الطوائف، ܟܡ ܐܡܪܝ ܠܢ ܕܐܬ نقاط، ܘܐܚܢܝ 100% ܦܠܚܚ ܠܐܢܝ نقاط، حتى ܬܗܘܐ ܫܘܠܢ أكثر دقيق وأكثر صحيح بالنسبة لعمل الديوان. الحقيقة كنا احنا في مجلس رؤساء الطوائف اللي هو موجود، بنعقد كل فترة دايمًا، وكان اللقاء جيد جدًا، نشكر ربنا الحمد لله. هو لتقريب وجهات النظر، دكتور رامي شاب ممتاز، ماسك المسؤولية جديد، شاف كل المقترحات اللي احنا قلناها له، ويعني كان الطروحة اللي موجودة كانت جيدة بالنسبة لرؤساء الطوائف وبالنسبة للمسيحيين الموجودين، بالنسبة لتثبيت الناس. رؤيته هو كمان كشاب وكرئيس للديوان، رؤيته كانت جيدة جدًا، إن هو يحاول يزيل كل العقبات اللي هي ما بين الديوان وما بين رؤساء الطوائف، ما بين رؤساء الطوائف، ما بين الدولة، يحاول تسهيل كل الأمور ديت. بيحاول كل، بصراحة، عنده رؤية جيدة، والأمل جيد جدًا إن يبقى فيه، يعني أنا كنت مرتاح، فرحان جدًا بهذا اللقاء، لأنه حسيت إنه اللقاء جيد جدًا. كان في عندنا مشاكل كتيرة بنحاول إن احنا نتفاداها. الديوان من ناحية كان ليه رؤية، والرؤساء الطوائف لها رؤية تانية خالص. احنا بنحاول إن احنا نخدم أولادنا في المسيحيين الموجودين هنا. فهو ده كان غاية اللقاء، لقاء مثمر، وإن شاء الله هنشوف حاجات على أرض الواقع في الوقت اللاحق إن شاء الله. ܗܘܡܙܡ ܠܢ ܓܘ ܕܐܗܐ ܓܡܥܬܐ ܒܘܬ ܡܩܘܝܬܐ ܕܝܣܘܪ̈ܐ ܒܝܠ ܪ̈ܫܢܐ ܕܛܝܦ̈ܐ ܘܕܝܘܢ ܕܐܘܩܦ. ܗܪ ܗܕܟܐ ܡܪܘܟܙ ܠܢ ܥܠ ܚܕܟܡܐ ܢܘܩܙ̈ܐ ܩܕ ܝܢܐ ܕܐܟܝ ܡܨܚ ܛܝܦܐ ܡܫܝܚܝܐ ܗܝܪܚ ܘܣܢܕܚ. ܕܐܟܝ ܒܝܕܥܝܐ ܝܘܚ ܥܠܝܡ̈ܐ ܘܥܠܝܡ̈ܬܐ ܕܝܢܐ ܦܠܛܐ ܡܢ ܒܝܬ ܨܘܒܐ ܘܠܝܬ ܠܗܘܢ ܫܘܠܐ ܘܦܘܠܚܢܐ، ܡܢ ܗܕܟܐ ܕܝܢܐ ܬܚܡܘܢܐ ܩܕ ܦܠܛܝ ܡܢ ܐܬܪܐ. ܝܥܢܝ ܠܝܬܢ ܚܕ ܫܘܠܐ ܩܕ ܦܠܚܝ ܠܗ ܘܡܥܒܪܝ ܠܚܡܐ ܓܘ ܒܬܘ̈ܬܐ ܕܝܗܝ. ܝܥܢܝ ܗܘܝ ܠܗܘܢ ܚܕ عتيد، ܚܕ مستقبل. ܐܗܐ ܓܡܥܬܐ ܡܪܘܟܙ ܠܢ ܩܕ ܗܘܚ ܗܝܪܢܐ ܘܣܢܕܢܐ ܩܐ ܥܠܝܡ̈ܐ ܘܥܠܝܡ̈ܬܢ ܩܕ ܡܨܚ ܚܡܚ ܐܗܐ ܛܝܦܐ ܡܫܝܚܝܐ ܓܘ ܥܝܪܩ. ܕܘܙܘܬܐ ܐܚܢܢ ܩܘܕܡܐ ܓܡܝܥ ܠܢ، ܓܗܐ ܩܕܡܝܬܐ ܒܓܡܥܐ ܝܘܚ ܡܢ رئيس الديوان دكتور رامي. واجتماع ܪܒܐ ܨܦܝܝ ܗܘܐ، لأنه ܪܒܐ شفاف ܝܗܘܐ. ܝܥܢܝ ܟܠ ܡܢܕܝ ܗܘܩܝ ܠܢ، ܡܘܕܝ ܕܐܝܬ ܗܘܐ ܓܘ ܠܒܢ ܦܬܚ ܠܢ ܩܐܠܗ، ܘܐܘܢ ܡܘܕܝ ܕܐܝܬ ܗܘܐ ܐܠܗ ܗܘܡܙܡ ܠܗ ܩܐܠܢ. ܦܐ ܐܟܐ ܕܐܟܝ ܕܐܡܪܝ ܦܨܘܠܬܐ ܨܦܝܝ ܝܠܗ ܠܩܕܡܐ ܩܕ مجلس رؤساء الطوائف ܡܢ ديوان ܗܘܝ، ܝܥܢܝ ܬܚܡܢܝܬ̈ܐ ܗܘܝ ܚܕ، ܘܟܠܗ ܩܕ ܐܙܠ ܓܘ مصلحة ܕܟܪ̈ܣܛܝܢܐ ܕܝܢܐ ܓܘ ܐܬܪܐ. ܝܥܢܝ ܫܟܝܪܐ ܐܠܗܐ، ܐܢ ܕܝܗܘܐ ܐܬܝܐ ܓܘ اجتماع، ܓܘ ܓܡܥܬܐ، ܝܥܢܝ ܟܠܢ ܪܙܝ ܝܘܚ ܗܘܐ ܥܠ نتائج ܕܦܠܛ ܠܢ ܡܢܗ، وأيضا اللقاء ܕܗܘܐ ܠܗ بيننا وبين الوقف المسيحي.